ສະບາຍດີ ສະບາຍດີ. ມື້ນີ້ມາອັບເດດນົກນ້ອຍສອງຕົວທີ່ເຄີຍຖ່າຍລົງໄປນະ ເຊິ່ງມື້ນີ້ເປັນມື້ທີຫ້າແລ້ວ ນັບຈາກມື້ທີ່ຂ້ອຍມາເຫັນມາເຈີຢູ່ງ່າມັນຕົ້ນນີ້ ມັນກໍໃຫຍ່ສ່ຳນີ້ແລ້ວນະ. ຫ້າມື້ມັນກໍມີຂົນ ມີປີກ ບິນເກືອບຈະໄດ້ແລ້ວນະ. ອີກສອງສາມມື້ກໍສາມາດທີ່ຈະບິນໄດ້ແລ້ວນະຄັບ. ດູຊິ ນີ້ ເມື່ອກີ້ນີ້ຜົມເຫັນຕົວແມ່ເນີ້ຍ ມາຟັກຢູ່ນະ ແຕ່ກໍບິນໄປແລ້ວນະຄັບ. ມື້ນີ້ຖືວ່າເປັນມື້ທີຫ້າ ມື້ທີ່ຜົມມາເຈີຫັ້ນນັ້ນ ມັນກໍຍັງບໍ່ໄດ້ມີຂົນອະໄລນະ ຫຼືບໍ່ໄດ້ມີຂົນ ບໍ່ໄດ້ມີປີກມີຫຍັງ ແຕ່ມື້ນີ້ມັນໃຫຍ່ເກືອບເຕັມຕົວເລີຍນະ ບິນໃກ້ຈະໄດ້ແລ້ວນະ ປະມານສອງສາມມື້ທາງໜ້ານີ້ກໍຈະໄດ້ແລ້ວ. ຕິດຕາມເບິ່ງວ່າອີກຈັກມື້ຈຶ່ງສາມາດບິນໄດ້ ແລ້ວກໍສາມາດທີ່ຈະບິນເຂົ້າປ່າໄປຢູ່ຕາມທຳມະຊາດໄດ້ນະ. ນີ້ກໍຈົ່ງໃຫ້ມັນຢູ່ຕາມທຳມະຊາດນະ ບໍ່ຕ້ອງທຳລາຍມັນ ບໍ່ຕ້ອງເອົາມັນນະ. ນີ້ ຢູ່ງ່າມັນຕົ້ນເຮົາ ມັນງາມຫຼາຍ ເບິ່ງແມ ສວຍງາມຢ່າງມາກເລີຍ. ນີ້ຄືນົກເຂົານະຮະ ໄມ່ຊາບພາສາໄທວ່າເປັນນົກອະໄລ ແຕ່ພາສາລາວກໍຮຽກວ່ານົກເຂົາ ນົກກຸກລູນີ້ນະຮະ. ດຽວຜົມກໍຈະອັບເດດໄປຕະຫຼອດນະຄັບ ວ່າວັນໄຫນອະທີ່ສອງຕົວເນີ້ຍສາມາດທີ່ຈະບິນໄດ້ ແລ້ວກໍອອກຈາກລັງໄປໄດ້ນະ ຜົມກໍຈະອັບເດດຕະຫຼອດໃຫ້ດູນະຮະ. ໂອເຄນະ.